ଏ କଲ୍ ଅଛି ତୋର। ହଁ, ହଁ, ସାର୍, ଯାଉଛେଁ ସାର୍। ହ୍ୟାଲୋ, ହଁ ମା, ଜୁହାର। ହଁ, ହେନ୍ତା କିଛି ନାଇଁ ଯେ, ମୋର୍ ଇ ଫୋନ୍ରେ ପଇସା ନାଇଁନ, ହେଥିର୍ ଲାଗି ଫୋନ୍ ନାଇଁ କରିପାରୁଥାଇ। ହଁ ମା, ତୁମର୍ ଦିହି ପାହା କେନ୍ତା ଅଛେ? ବନେ ବାନେ ଅଛେ ତ? ହଁ, ଇଥର ପଇସା ପାଇଲେ ଫୋନ୍ରେ ପଇସା ପକାମି ନ। କାଣା? ମୁଇଁ ତ ପାସରି ଦେଇଥିଲି ମା, ଆମର୍ ନୂଆଖାଇକେ। କେତ୍କି ଅଛେ ଯେ? ହଁ, ଦେଖୁଛେଁ, ମାଲିକ୍ କାଁ ବୋଲୁଛେ, ଛୁଟି ଛୁଟା ଦେବେ କି କାଣା ଯେ? ହଁ, ହଁ। ମୁଇଁ ବେଲବୁଡ଼ାକେ ଫୋନ୍ କରମି ମା। ପଇସା ନେଉ ନାଇଁ ମୁଁ। ନୂଆଖାଇ ଛୁଟି ନାଇଁ। ସାର୍, ସେ ପିଲାଟା କୋଉଠୁ ଆସିছে? କୋଉଠୁ ଆସନ୍ତୁ। ହେ ବାବୁ, ଆସିଲ ଟିକେ ଏଇଠିକି। ହଁ ଆଜ୍ଞା, କହୁନ୍। ଆପଣ ଗୋଟେ ନୂଆଖାଇ ପରବ ବୋଲି କହୁଥିଲ? ହଁ ଆଜ୍ଞା, ଆମର୍ ନୂଆଖାଇ ବୋଇଲେ ଆମର୍ ପଶ୍ଚିମ ଓଡ଼ିଶାରେ ବଡ଼୍ ପରବ୍ ଆଜ୍ଞା। ସେଟା କେମିତି କରନ୍ତି? କିଛି କହିପାରିବ କି? ହେଟା ଆଜ୍ଞା ଆମେ ଜୁହାର ଗୋ ଦଦା, ଜୁହାର ହୋ ଭାଇ। ଜୁହାର ବୋ ଅଜା, ଜୁହାର ଗୋ ଆଇ। ନାଚମା ସରେ ଗାଏମା ସା। ନାଚମା ସରେ ଗାଏମା ସା। ରସରକେଲି ସାଙ୍ଗେ ଡାଲ ଖାଇ। ଗୁଟେ ରଙ୍ଗେ ମିଶି ଯିମା ଆସ ଭାଇ। ଗୁଟେ ରଙ୍ଗେ ମିଶି ଯିମା ଆସ ଭାଇ। ଝି ଜାଗିଥିଲେ ପଚରେ ହୋ, ମରି ଗଲେ କିଏ ପଚରେ ହୋ। ହଁ, ଝି ଜାଗିଥିଲେ ପଚରେ ହୋ, ମରି ଗଲେ କିଏ ପଚରେ ହୋ। ସମକୁ ସାହା ହେଇଥାଉ ସମଲେଇ। ଗୁଟେ ରଙ୍ଗେ ମିଶି ଯିମା ଆସ ଭାଇ। ଗୁଟେ ରଙ୍ଗେ ମିଶି ଯିମା ଆସ ଭାଇ। ଝାକର ଦଦା ପହ ପହନୁ ନୂଆ ଧାନ ଖେଡ଼େ ଖେଡ଼େ ହୋ, ଦେଲାନ ତ ଘରେ ଘରେ। ଘରର୍ ଗୁସିଆ ପୂଜା କରି ତ ବାଟି ଦେବା ଚୁରା କୁଣାକେ, ସମକୁ ତ କୁରେ ପତରେ। ଜୁହାର ଗୋ କକା, ଜୁହାର ଗୋ କାକି। ହଁ, ଜୁହାର ହୋ ମାମୁ, ଜୁହାର ଗୋ ମାଇ। ଖାଏମା ସରେ ଖାଏମା ସ। ଖାଏମା ସ ହୋ, ଖାଏମା ସ। ବଡ଼ା ସୁଆଁଲି କାକରା ଦହି ମଇ। ରାଗ ରିସା ଭୁଲି ଯିମା ଆସ ଭାଇ। ଗୁଟେ ରଙ୍ଗେ ମିଶି ଯିମା ଆସ ଭାଇ। ବଢ଼େ ତିହାର। ଗୁଟେ ରଙ୍ଗେ ମିଶି ଯିମା ସଭାଇ। ରାଗ ରିସା ଭୁଲି ଯିମା ଆମେ ଭାଇ। ସବକୁ ସାହା ହେଇଥାଉ ସମଲେଇ। ଆଏଲା, ଆଏଲା ନୂଆଖାଇ। ହେଟା ଆଜ୍ଞା, ଆମେ ଯେତେ ଦଦା ଭାଇ, ଯେତେ କାକା ପୁତୁରା ମିଲେ ଆଜ୍ଞା ମାଲ ଧରିଥିଲେ, ନୂଆଖାଇ ଦିନ ଆମେ ବୁଢ଼ୀ ନିକେ ସବ୍ ଭେଟ୍ ହେଇକିରି ଆଜ୍ଞା ନୂଆ ଖାଇସୁଁ। ଆର୍ ଆମର୍ ପଶ୍ଚିମ ଓଡ଼ିଶାର ସବୁଥିରୁ ବଡ଼୍ ପରବ୍ ହଉଛେ ଆଜ୍ଞା ନୂଆଖାଇ। ତ ହେଥିର୍ ଲାଗି ଆଜ୍ଞା ଛୁଟି ମାଗୁଥିଲି, ଦେଖୁନ୍ ଆଜ୍ଞା ବି ନାଇଁ ବୋଲୁଛନ୍, ହେନ୍ତା କାଣା କରସି ଯେ, ନାଇଁ ଗଲେ ବି ନାଇଁ ଚଲେନ। ଯା। ନୂଆଖାଇ ସରିଲା ଏବେ। ଠିକ୍ ଅଛେ ଆଜ୍ଞା, ପଲେଇ ଆଏମି ଆଜ୍ଞା, ଠିକ୍ ଅଛେ। ହଁ ଆଜ୍ଞା, ଡାକୁଥିଲେ, କାଁ ବୋଲୁଛନ୍ ଆଜ୍ଞା? ମୁଁ ଶୁଣିଛି ତମ ସାଇଡ୍‌ରେ ସମ୍ବଲପୁରୀ କପଡ଼ାର ବହୁ ଭାଉ ଅଛି। ହଁ ଆଜ୍ଞା, ସମ୍ବଲପୁରୀ କପଡ଼ାର ଆମର ପଶ୍ଚିମ ଓଡ଼ିଶାରେ ବହୁତ ଭାଉ ଆଜ୍ଞା। ଆମେ ବୁଢ଼ା ବୁଢ଼ୀ ସଭେ ଆଜ୍ଞା, ସବ୍ ସମ୍ବଲପୁରୀ ଡ୍ରେସ୍ ପିନ୍ଧିଲେ ଆମର ଛାତି ଆଜ୍ଞା ଚଉଡ଼ା ହେଇଯାଏସି। ମୁଁ ବି ଗୋଟେ ସମ୍ବଲପୁରୀ ଡ୍ରେସ୍ ସିଲେଇ ପିନ୍ଧିବାକୁ ଚାହୁଁଛି। ଠିକ୍ ଅଛି ଆଜ୍ଞା। ମୋ ପାଇଁ ଗୋଟେ ଆଣିଦେବ କପଡ଼ାର। ହଁ ଆଜ୍ଞା, ହଁ। ଏ ନିଅ। ଆଜ୍ଞା। କପଡ଼ା ଆଣିକି ସାର୍‌ଙ୍କୁ ଦେଇଦେବ। ଠିକ୍ ଅଛି ଆଜ୍ଞା। ହଁ ଆଜ୍ଞା, ଠିକ୍ ଅଛି ଆଜ୍ଞା। ଭଲ କପଡ଼ା ଦେଖିକି ଆଣିବ। ହଁ ଆଜ୍ଞା, ହଁ।